ၼိဝ်ႉ ၶႂႃမိုဝ်းတူဝ်ၼိုင်ႈ။ ၼိဝ်ႉ ၶႂႃ တၼ်မႃးလီ ၽၢၵ်ႇလဵၼ်ႈၼႃႇ ၸူးပိူၼ်ႈဢႃႈ။ တၼ်ယူႇ လဵၼ်ႈယူႇ သၢႆ ၵႃႉၵႃႈ သၢႆၵႃႉၵႃႈ DBS ဢႃႈ။ ၸဵပ်း ၸဵပ်း။ ၵေႃႈမႃး သွႆး ပီႈၼွင်ႉ။ ဢူၺ်း တူၼ်။ Watch out! လင်ၶေႃး။ Watch out! Help! Form up on me. out!